ହେବା। ହଁ। ଆରେ, ରାଧା କୃଷ୍ଣ ତ ସ୍ୱାମୀ ସ୍ତ୍ରୀ, ଆର୍ ଅଲଗା ପ୍ରଶ୍ନ ନି ପଚରେ। ରାଧା କୃଷ୍ଣ ତ ସ୍ୱାମୀ ସ୍ତ୍ରୀ ନାଇଁ ସେ। ହଁ। ରାଧା କୃଷ୍ଣ ମନ୍ଦିର କାଁ ହେଲା ଯେ ବନାଗଲା? ହଁ। ଆର୍ ଗୁଟେ କଥା ଅଛେ ବାବୁ। କୃଷ୍ଣଙ୍କର ନାଁ 100 ଥର ଧରଲା ପରେ ଯେତେ ମୁକ୍ତି, ହଁ। ରାଧାର ନାଁ ପରେ ଥରେ ଧରଲେ ହେତେ ମୁକ୍ତି। ହଁ। ରାଧା ପରେ ଜଗତ ଜନନୀ, ଜଗତର ମାତା ପରେ। ହଁ। ରାଧାର କଥାଟେ ପଚରେ ଦେଖମା। ବେଶ, ବେଶ। ହେବା। ହଁ। କାନର ବେଲ ମନକୁ ଟିକେ ଅଡ଼େଇଥ, ବନ୍ଦ ପଡ଼ିଆର କେନ୍ତା ପବନ ପିଟସି ଯେ ଶୁନବ। ଆହା, ପଚାରନ୍ତି ଧୀରେ ତୋର ପତିତା, ପଚାରନ୍ତି ଧୀରେ ତୋର ପତିତା, ଇ ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା, କିମ୍ପାଇଁ କରିଲ ଅନୀତି କର୍ମ? ଏ ମା, କାଁ ଅନୀତି କନି ଯେ? କାର ଚୁରାନୁ କି ହରାନୁ କି କାର ସାଙ୍ଗେ ଗାଲି ଝଗଡ଼ ଲାଗନୁ କେଁ? ହଁ। ଯତ ମୁରସୁଡ଼ ଗାଁର ଲୋକେ ପଚାରି ଆସ। ତମେ ସିନା ଆଇଛ ଗୋ, ମୁଇଁ ତ 30 ବର୍ଷ ଆଗରୁ ଆଇଛେଁ। ଭଲ୍ ସମ୍ପର୍କ ଅଛେ, ଭଲ୍ ଆଜ୍ଞା ମାନଙ୍କର ସାଙ୍ଗେ ବ୍ୟବହାର ଆଚାର ଅଛି। ତମକୁ ନି ଜାନବାର ବୋଲି ଆଜ୍ଞା ମାନେ ଦଣ୍ଡ ନାଚବାର ଲାଗି ଡାକୁଛନ୍। ଆଇ ଲଡ଼ି ଲଡ଼ି କିକେ କିକେ କହମି, କୁକୁର ଶୁଙ୍ଗେ ନି କି ମାକଡ଼ ଡୁଙ୍ଗେ ନି। କାଁ ଅନୀତି କରିଥିଲେ ତ? କିଛି ନି କରି। କାଁ କରିଛେଁ? ତାହେଲେ ଶୁନ, ଆହା, କିମ୍ପାଇଁ କରିଲ ଅନୀତି କର୍ମ, ଦେହ ଗର୍ଭ ଭାଙ୍ଗି କଲ ମତି ଭ୍ରମ, ତେଣୁ ଲାଗିଲାଟି ପାପ। ବାସ୍, ବାସ୍। ଆରେ ବାଲ୍ୟ ହତ୍ୟା ଦୋଷ କଲ ନାରୀଶ, ଆରେ ପୁତ୍ର ହତ୍ୟା ଦୋଷ କଲ ନାରୀଶ, ସେ ସୁତର ନାମ କିସ ନାରୀଶ, ତୁମର ଅଙ୍ଗେ ଲାଗିଲାଟି ତ୍ରାସ। ଦିନେ ରାଧା ଘରେ କାଣା କରିଥିଲେ ବାବୁ? ପରର ଔରସରୁ ଗର୍ଭବାସ ହେଇଗଲେ। ଯମୁନା ନଦୀକେ ଗରିଆ ଜୁରେ ଧରିକରି ପାଏନ୍ ଗଲା ବାଗିର ଗଲେ। ହଁ। ସେନେ ଛୁଆ ଗୁଟେକେ ପ୍ରସବ କରିଦେଲେ, ମାନେ ଜନ୍ମ କରିଦେଲେ। ଆଚ୍ଛା। ଛୁଆ ଟଣ୍ଟିକେ ଚିପି ଦେଲେ, ପାନି ଉହୁଲେଇ ଦେଲେ। ହଁ। ଆର୍ ମୁଇଁ ଗୁଟେ ସତୀ ମେହେଜି ବୋଲିକରି ଦେଖେଉଛନ୍। ମାୟାପର ଅସତୀ ଦୁଚାରୀ ଲମ୍ପଟି, ପିଲା ଖାଇ ଛୁଆ ମାରି ଟଣ୍ଟି ଚିପି। ଆରେ ଯେବେ ତୁ ରାଧିକା ଫିଟାଇ ଉତ୍ତର ନ କହି ପାରିଲେ ମଲୁ। ହଁ। ତୋର ଗର୍ଭୁ କେତେ ପୁତ୍ର ଜନ୍ମ ହେଲେ ନ କହି ପାରିଲେ ଗଲୁ। ଆଗ ଶୁନ, ମୁଇଁ କୌଣସି ପିଲା ଛୁଆ ଜନମ ନି କରବାର୍, କିବା ଟଣ୍ଟି ଚିପିକରି ନେଇକରି ପାନି ବି ନି ପକାବାର୍, ଆଉ ଅଯଥା ତମେ ମୋର୍ ସାଙ୍ଗେ ଡିସ୍କସ୍ ଏକା ନି କର। ଡିସ୍କସ୍ ନାଇଁ କରବାର୍, ସତ୍ କଥା ହିଁ କହୁଛେଁ। ଏକ୍ଚୁଆଲି କେତେଟା ପିଲା ଛୁଆ ହେଇଥିଲା, ସତ୍ କଥା କହ। ସତ୍ କଥା କହୁଛେଁ, ମୁଇଁ ପିଲା ଛୁଆ ଜନମ ନି କରବାର୍। ନାଇଁ କରବାର୍? ନି କରବାର୍। ଆଜ୍ଞା ମାନେ ମା ବହେନ୍ ଠାନୁ ସମସ୍ତେ ଶୁନୁଛନ୍, ଏଡ଼େ ବଡ଼ ସଭା ଜାଗାରେ ଅସତ୍ କଥା ନି କହ, କେତେଟା ହେଇଥିଲା ବୋଲଛେଁ ମୁଇଁ। କହିନି ପରେ ଜନମ ନି କରବାର୍ ବହିନି ପରେ। ଠିକ୍ ଅଛି, ନାଇଁ ଖିଜିବ। ହଁ। ଆହା, ଯଦି ପୁତ୍ର ଜନ୍ମ କରି ନାହୁଁ ରାଧା, ହେଲୁ ତୁଇ ପୁତ୍ର ଦ୍ରୋହୀ। ବୋଇଲେ? ତମେ ହଉଛ ଗୁଟେ ବାଞ୍ଝାନ ମାଝି, ତମର ମୁହଁ ଦେଖିଲେ ଜୁଏନି ରଦି ସାବୁନ ପୋଟ ଖୋଲିଆ। ଫୁ, ଫୁ, ପଲାମା ଚାଲ। ଓ, ଯ ପଲ ଯ, ନିକଲ ଭାଗ ଯ। ଯ ଭାଗ ଯ। ଯ ପଲ ଯ, ନିକଲ ଯ ବୋଲଛନ୍, ହେନ୍ତା ପଲେଇ ଯିମା? ହଁ। ଆରେ ବେଗ୍ ଜୋର ମାର। ବେଗ୍ ଜୋର କର୍ମା। ମୁହଁ ନି ଦେଖ। ହଁ। ଆରେ ଚିରି କରି ଫାରି ଦେମି, ନୁନ୍ ମିର୍ଚା ଘୁରେ ଦେମି, ଖରାଦି ବାବେ ଶୁକେଇ ଦେମି, ତେତେଲ ଆମୁଲ ଚାଟଲା ବାଗିର ଚର ଚର ଚାଟମି ଆର୍ ଯିମି। ମେହେଜିକେ ବନେଇ କରି ଲେଡ଼ାମି ତାଲ ଆର୍ ଯିମି। ହଁ। ଦେଖୁନ୍ ଆଜ୍ଞା ମାନେ, ମୁଇଁ ଜୁହାର କରୁଛେଁ, ଆଜ୍ଞା ମାନଙ୍କୁ, ମା ବହେନକେ ସମସ୍ତଙ୍କୁ ବି ଜୁହାର କରୁଛେଁ। ଇ କଥାକେ କାର ଦେହ ଭିତରକେ ନାଇଁ ନେବେ, ଇଟା ଡଣର କଥା, ପୁରାଣର କଥା ଏ। ଇ ରାଧା ବାଞ୍ଝେନର କଥା ଦୁଇ ପଦ କହେମି ଆର୍ ମୁଇଁ ପଲାମି। ଇ ରାଧା ବାଞ୍ଝେନ ଯେନ୍ ଗଛ ତଲେ ଯଦି ବି ବସବେ, ସେ ଗଛ ଉପରେ 12 ବରଷ ତକ୍ ପକ୍ଷୀ ନି ବସନ୍, ଚେରେ ଚିରଗୁନ୍ ନାଇଁ ବସନ୍, ଚଟିଆ ବି ନାଇଁ ବସେ। ସେନର 12 ଆଙ୍ଗୁଲ ମାଏଟ୍ ବି ଅଶୁଦ୍ଧ। ଆର୍ ଗୁଟେ କଥା ବାବୁ। ହଁ। ଆର୍ ଗୁଟେ କଥା, ଇ ରାଧା ବାଞ୍ଝେନ ଯେନ୍ ବନ୍ଧେ ଯଦି ବି ଗାଧବେ, ହଁ। ସେନର ପାଏନ୍ ଠାନୁ ଅଶୁଦ୍ଧ ହେଇକରି, ହଁ। 12 ଆଙ୍ଗୁଲ କାଦୁଅ ବି ଅଶୁଦ୍ଧ, 12 ମିନିଟ୍ ତକ୍ ଗାଧବାରଟା ବି ମନା ଏ। ଏ ବାବା। ଆର୍ ଗୁଟେ ମୁଖ୍ୟ କାରଣ ଅଛେ। କା କାରଣ? ତମର ପିଲା ବିହା କରବାର ଅଛେ। ହଁ। ଆର୍ ତମେ ଟୁକେଲ ନୁରି ଯାଉଛ, ଟୁକେଲ ଦେଖି ଯାଉଛ। ହଁ। ଗଲା ଗଲା ବେଲକେ ଇ ବାଞ୍ଝେନ ମାଝିର ମୁହଁ ଦେଖିଦେଲ, ହଁ। ଆର୍ ବାଟେ ପୁଡ଼ଭୁଇ ଦୁଇ ଚାର୍ ପଟ ଦେଖିଦେଲ। ହଁ। ସେଦିନେ ଆର୍ ଗୁରିଆ ଟୁକେଲ ନି ଦେଖୁନ ବେଟା। କେନ୍ତାଟା ଦେଖମା? ଜାମ୍ କାଲି କାଲିଟା ଖାଲି ପୁଡ଼ଭୁଇ ବାଇଟା ଦେଖୁନ। ଏ ବାବୁ। ଓ, ବୋଇଲେ ଯେନ୍ ମାନେ ମାଝି ମନୁଷ୍ୟ ହେଇକରି ରହେସନ୍, ହଁ। ତାଙ୍କର ଗର୍ଭରେ ଯଦି କୌଣସି ପିଲା ଛୁଆ ନି ହେଲା, ତାହାକୁ ବନ୍ଝା ମାଞ୍ଝେନ କହେସନ୍। ହଇ। ଆଉ ସେ ବନ୍ଝା ମାଞ୍ଝେନ ମାନଙ୍କର ମୁହଁ ଦେଖିଲେ ଜଏନି। ବୋଇଲେ ମୁଇଁ ଗୁଟେ ବାଞ୍ଝେନ ମାଝି, ମୋର ମୁହଁ ଦେଖିଲେ ଜଏନି ବୋଲ। ହଇ, ହଇ। ହଁ, ହେନ୍ତା ହେଲେ। କରିଛା ବଲ ଗୋ। ତତେ ହେଇଥିବା ଗୋ। ହଏ, ହେନ୍ତା ହେଲେ ଜନମ କରିଛେ ସିନେ। ଜନମ କରିଛ। ଆଗୋ, ମାଝି ମନୁଷର ଭାବ ସବୁଦିନେ ଥିବ, ଏନ୍ତା କଥାକେ ଧରସ ଗୋ ଖୋରେ ମା। ହେଲା ଯେ ତମରଟା ଶିରମୁଖ ଆର୍ ମୋରଟା ଥୁତନା, ତମର ଦିଲଟା ଦିଲ, ମୋରଟା ତରବୁଜ, ଢୁଲିଆଟା ଧରମଶାଳା ଆର୍ ମୋର ବହେନଟା ଫୁଟବଲ ଫିଲ୍ଡ ବୋଲ। ହେଁ? ଆଗୋ, ଘରେ ଘୁରିକିନା ଜୁଡ଼େ ଥିଲେ ଢୁଡୁଙ୍ଗ ଢାଡୁଙ୍ଗ ହଉଛେ, ମାଝି ମନୁଷ ପଦେ ପଦେ ହେଇଗନୁ ଯେ, କେନ୍ତା କଥା କହୁଥିସନ୍ ଖୋରେ ମା। ହେଲା ଯେ ମିର୍ଚା ଟୁପଲି ଅନେ, ମୁଇଁ କହେଲେ ଚରଚରଉଛେ, ତୁମେ କହେଲେ ବନେ। ଚୁରା କୁଟା ଉଖୁଲା। ମତେ ରଙ୍ଗ ଢଙ୍ଗ ବୋଲୁଥିଲ ଯେ ସୁରୁତ ଲାଗୁଥିଲା। ମୁଇଁ କହେଲା ବେଲକେ ଦୁଖଲା ହଟଲା। ଆର୍ ଗୁଟେ କଥା, ମରଣ କାଲେ ନିଦ୍ରା ଗଲେ, ହଁ। ଯମକେ ଛାଡ଼ି ଦେବ ଭଲେ। ହଁ। ସକାଲ ପୁଆ ତକ୍ ଡଣ୍ଡ ଦେଖବ, ଆର୍ ବସ୍ ଗାଡ଼ି ଦି ବସବ ଆର୍ ଝୁମରି ବଜେ, କଣ୍ଡକ୍ଟର ପଇସା ନି ମାଗେ। ଛାଡ଼ବା କାମ। ଛାଡ଼ି। ହଏ ଗୋ, ଜନମ କରିଛେଁ ମୁଇଁ ନି ପରେ। ଆହା, ଯଦି ପୁତ୍ର ଜନ୍ମ କରିଅଛ ରାଧା ଦୁଚାରୀ ନାରୀ ବୋଲାଇ। ତମେ ପାଗିଲାଟେ ବୋଇଲେ ସତେ ପାଗିଲାଟେ କାଁ ଗୋ? ନାଇଁ, କେତେ ପାଗଲଟା ମୁଇଁ। ଆଗ ଜନମ ନି କରି ମାନେ ଯେ ତୁଇ ଗୁଟେ ବାନ୍ଧେନ ମାଝି ବୋଇଲ। ହଁ। ତୋର ମୁହଁ ଦେଖିଲେ ଜଏନି ବୋଇଲ। ବେଶ। ଯଦି ଇହାଦେ ଜନମ କରିଛେଁ ବଇନି, ତୁଇ ଗୁଟେ ଦୁଚାରୀ ବୋଇଲ, କେନ୍ତା ଦୁଚାରୀ ହେନି? ତୁମେ କହୁଥିଲ ଗୋ ରାଧା, ମୁଇଁ ନି କହୁଥାଇ। କାଁ ବୋଲୁଥିନି? ତୁମେ ଯେତେବେଲେ ଫାର୍ଷ୍ଟ ଟାଇମ ଟେସ୍କି ଆଇଥିଲ, ହଁ। ତମର ଜନ୍ମ କର୍ମ କଥା କହିଲ ଆର୍ 15 ବର୍ଷର କଥା। ହଁ। ତମେ କାଁ ବୋଲୁଥିଲ? କାଁ ବୋଲୁଥିନି? ଏ ମା, ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ନପୁଂସକ ମୁଇଁ ବରେ ବର ଗୋ। ଏ ଝି ଝି। ହଁ। ରାଧା ବାହାରୁଛ। ରାଧାକେ ଉଲ୍ଟାଲେ କାଣା ହେସି ଜାନିଛ? ଧାରା ହେସି। ଧାରା ଧୁରି ଟିକେ ରଚେ, ସୋର ସୁରା ପାଇଛ ବୋଲେ ରାଧା ରୁଧି ଟିକେ ବାହାର। ମୁହେଁ ରଙ୍ଗ ପାଉଡର ଟିକେ ଲଗେଇ କରି, ଶାଢ଼ୀ ସାୟା ବ୍ଲାଉଜ ଗୁଟେ ପିନ୍ଧି କରି, ଡାଲଖାଇ ମେଲା ଯୋଡ଼ ଅର୍କେଷ୍ଟ୍ରା କଲା ବାଗେ ଡଁଡ଼ ନି କର। ଇଟା ମୁଇଁ ଡାଲଖାଇ ଗାଉଛେଁ। ହେନ୍ତା ଡିସ୍କୋ ରାଧା ମୁଇଁ ବି ବାହାରସି ମୁଇଁ। ତମେ? ହଇ। ମୋର ବାଗି ରାଧା? ହଇ। କେତେ ଥର ବାହାରଲନ? ପାଞ୍ଚ। ପାଞ୍ଚ ଥର? ହଁ। କେନ୍ ଠାନେ ବାହାରିଥିଲ? ଆମର ଗାଁର ପତରଫଡ଼ି ଭିତରେ। ପତରଫଡ଼ି ଭିତରେ? ହଁ। ଆଗ ଖାଲି ରାଧା ବାହାରସ କି ଆର୍ କାଣା ବାହାରସ? ଏ ଠେଟେଲ ବି ବାହାରସି, ବାଣି, ବାଣି। ବାଣି? ହଁ। କେନ୍ ପାର୍ଟି ମାନକେ? ଟୁକେଲ ପାର୍ଟି ମାନକୁ ଗଲେ ବାଣି ବାହାରସି। ଆର୍ ମୋର୍ ପାର୍ଟିରେ ଆସଲେ? ଚନ୍ଦ୍ରସେନା ବାହାରସି। ଆଚ୍ଛା, ଯଦି ଟୁକେଲ ପାର୍ଟି ମାନକେ ଗଲେ ବାଣି ବାହାରସ? ହଁ। ଆମର ଇନ ବି ତ ସାଲେଭଟାରେ ଆଜ୍ଞା ଜଣେ ବାଣି ବାହାରୁଥିଲେ, ହେନ୍ତା ବାଣି ତ? ହଏ। ଯେ ଟୁକେଲ ପାର୍ଟି ମାନକେ ବାହାରସ? ବାହାରସି। ଆଚ୍ଛା, ଇ ଜାଗାରେ ବାଣି ବାହାରି ପାରବ? ନି ଜାନେ ବୋଲଛ କେ? ତମେ? ହଁ। ଇହାଦେ? ଶିଖିଛେଁ ଗୋ ମୁଇଁ। ବାଣି? ହଁ। ଦେଖ, ବାହାରି ଦେଖ। ଓ, ହେଟା ପରେ ସର୍ଟକଟରେ କହୁଛେ। ହଁ। ମୁଇଁ ପରେ ଏନି ପରେ ମହାପ୍ରଭୁ ମହାଦେବକେ ଜୁହାର ମୁଡ଼ିଆ କରିଦେନି, ଚୁଲ ଚୁଲା ଦୁରା ଝିଟି ଦେନି। ହଁ। ଆର୍ ଭଜନ ଭୁଜନା ଗୁଟେ ଯୁଡ଼େ ଗେଇ ଦେନି। ହଁ। ହଁ। ତାପରେ ଢୁଲିଆକେ କହୁଛେ। ଢୁଲିଆକେ? ହଏ। କାଁ ବୋଲିକରି? ମାମୁଁ ଗୋ! ଓ! ମତେ ନେଇ ଛାଡ଼ନ ପିଲା, ମୋର ବହୁତ ନୁରୁଥିବେ। ଏ ମା, ଯିବନ ଭାଲେ? ହଏ, ହଏ। ଯିବାଟା ଯିବ ଭାଞ୍ଜି, ତମର ନାଁ ଗାଁ ଟିକେ କହ ଆର୍ ଯିବ। ମୋର୍ ନାଁ ଗାଁ ଥି କାଣା ପାଏସୁ ରେ ମାଥରୁ? ଏ ମା, ତୋର ନାଁ ଗାଁ କହଲେ ନେଇ ଛାଡ଼ମି। ତାହେଲେ ନାଁ ଗାଁ କହଲେ ନେଇ ଦେବା ପିଲା? ହଁ। ତାହେଲେ ଶୁନ, କହି ଦଉଛେ। ହଁ। ଗୁଲା ଗୁଲା ହେଇଛେ ରେ ମୋର କଲମି ଆମ, କଲମି ଆମ, ରେ କଞ୍ଚା ଶୁଆ ଦିଟା ଘିନ ଘିନ, କଞ୍ଚା ଶୁଆ ଦିଟା ଘିନ ଘିନ, ଘେଟରେ ଗେନ୍ଦା, ତା, ତା, ଘେଟରେ ଗେନ୍ଦା, ତା ରେ ଘିନ, ତାଗଡ଼ି, ତାଗଡ଼ି, ଘିନା, ଘିନା, ଘିନା। ଇଟା ହେଲା ଟୁକେଲ ପାର୍ଟି ଠେଟେଲ। ଆରୁ? ବେଲ ବୁଡୁନ ସାର୍ ବାହାରବା ଯେ ସମ୍ବଲପୁରୀ ଡାଲଖାଇ ଗାଇବା, ସକାଲ ପୁଏ ଦେବା। 30,000 ନେବା। ଆର୍ ଆମେ ପିଲା ପାର୍ଟି ମାନେ ବେଲ ବୁଡୁନ ସାର୍ ବାହାରମା, ପୁରାଣ ଗାଇ ଗାଇ ସକାଲ ବି ପାଇଯାଉ। ପାଇଯାଉ। ହଁ। ଟଙ୍କା 15,000 ଦେବ ହୋ ଆଜ୍ଞା, ବୋଲେ 12 କର ହୋ। 12 କର। ଆର୍ ଟୁକେଲ ଠେଟେଲ ବାହାରବା ଯେ ନି। ଏ ବା, କପଡ଼ା ଲତା ଟେକି କରି ନାଚି ଦେବା ଯେ ମା ବହେନ ଦେଖି ନି ପାର। ହଁ। ହେ, ସେ ନେବା 30,000। ଆର୍ ଆମେ ପୁରାଣ ଗାଇ ଗାଇ ସକାଲ ପାଇଗଲେ ବି ଟଙ୍କା 15,000 ଦେବା ବୋଲେ 12 କର ହୋ, 12 କର ହୋ ବୋଲବେ। ଇଟା ହେଲା ବାଣୀ। ବେଶ, ଇ କଥାକେ ଛାଡ଼ି ଦିଅ। ହଁ। ତମେ ଜନମ କରିଛେ ବୋଇଲ? ଜନମ କରିଛେଁ। ଆରେ ମୁଇଁ ଚନ୍ଦ୍ରସେନା ନପୁଂସକ ଅଟେ, କଥା ବଡ଼ ବିଷମ। ଆରେ ମୁଇଁ ଚନ୍ଦ୍ରସେନା ନପୁଂସକ ଅଟେ, କଥା ବଡ଼ ବିଷମ। ଆରେ ବଡ଼ ସନ୍ଧି କଥା ପଚାରୁଛି ରାଧା, ଆହା ବଡ଼ ସନ୍ଧି କଥା ପଚାରୁଛି ରାଧା। କେଉଁ ପୁରାଣେ ଲିଖନ ଜୀବ ଧନ, କେଉଁ ପୁରାଣେ ପ୍ରମାଣ? ଏ ଗୋ ରାଧେ, ମୁଇଁ ତ ନପୁଂସକଟା। କେନ୍ ଆଡ଼ୁ ଭୂତି ଦୁଃଖ କଲ ଆର୍ ସେମାନେ ସେ ଥାନା ବାବୁ ହେଲ, ସେଥିର୍ ଚପରାସି କିଏ ଯେ କହବ? ମାମୁଁ, ସେମାନେ ମତେ ପ୍ରଶ୍ନ ପଚରେଇଛନ୍ ଯେ ଯେନ୍ ପିଲାକେ ପାନି ପକେଇ ଦେଇଥିଲୁ, ହଁ। ସେ ତୋର୍ ପୁଅର୍ ନାଁ କାଏଁ? ବାସ୍। ଆଗୋ ଶିଶୁ ତୋର ନାମ ବିରାଟ ପୁରୁଷ। ବେଶ। ଏ ମା, ଶିଶୁ ତୋର ନାମ ବିରାଟ ପୁରୁଷ। ହଁ। ଜାମୁ କୋଟି ବିଂଶ ଯୋଗୁ ଜନ୍ମିଲା। ଆଚ୍ଛା। ନିରାକାର ନାମ ତେଣୁ ହୋଇଲା। ବେଶ। ରାଧା ଛୁଆ ଜନ୍ମ କରିକରି ପାନି ନି ପୋହଲେ ଦେଇ। ପକେଇଥିଲେ। ଯେତେବେଲେ ପୃଥିବୀ ସିର୍ଜନା ହେଲା, ଯୋଗଟା ଆଦ୍ୟ ଚଲିଥିଲା। ହଁ। ଆଦ୍ୟ ଯୁଗରେ ମୁଇଁ ତ୍ରିପୁରା ରୂପ ଧାରଣ କରିଥିନି। ହଁ। ଯେତେବେଲେ ମୁଇଁ ତ୍ରିପୁରା ରୂପ ଧାରଣ କରିଥିନି, ହଁ। ସେ ସମୟରେ ନିରାକାରକେ ଜନ୍ମ କରିକିରି ମାମୁଁ, ହଁ। ପାନି ହୁଲେ ଦେଇଥିନି। ଆଚ୍ଛା, ଆଚ୍ଛା। କେବଳ ପୃଥିବୀ ସିର୍ଜନା କରବା ଲାଗି। ହଁ। ଆଗ ନିରାକାର ଜାତ ହେଲେ, ଲାବଣ୍ୟ ସ୍ୱରୂପ ଦେଖିଲାକେ ତାପ। ହେ ଜଳେ ଶୟନ କରିଲେ ପ୍ରାଣ ଧନ, ଜଳେ ଶୟନ କରିଲେ। ମାମୁଁ ଗୋ, ମୁଇଁ ତ ଗୁଟେ ନପୁଂସକ, ମତେ ତୁମେ ପତି ରୂପରେ ବରଣ ମାଲ ଦେଇଛ। ବେଶ। ପିଲା ଛୁଆ ତୁମେ କାହାର ଔରସରୁ ପାଇଲ ବୋଲୁଥିଲ। ବେଶ, ବେଶ। ଆଗ ଦିନେ ମୁଁ ମାଧବୀ ବନକୁ ଗନି। ହଁ, ହଁ। ଏ ମା, ଦିନେ ମୁଁ ମାଧବୀ ବନକୁ ଗନି। ହଁ। କୃଷ୍ଣ ସଙ୍ଗତରେ ମିଳନ କଲି। ହଁ। ଏ ମା, କୃଷ୍ଣ ସଙ୍ଗତରେ ମିଳନ କଲି ଗୋ, ଜନ୍ମିଲେ ଦୁଇଟି ପୁତ୍ର। ଦିନେ ଦ୍ୱାପର ଯୁଗରେ କାଣା ହେଇଛେ? ରାଧା ଏବଂ କୃଷ୍ଣଙ୍କର ତିରସ୍ଥା ମାଧବୀଲତାରେ ହେଇଛେ। ସେ ସମୟରେ ମୁଇଁ କୃଷ୍ଣଙ୍କର ଔରସରୁ ଯୁଡ଼େ ଛୁଆ ଜନ୍ମ କରିଛେଁ। ଆଚ୍ଛା, ଆଚ୍ଛା। ସେମାନଙ୍କର ନାଁ କାଁ କାଁ ନାଁ? ସେ ମୋର୍ ପୁଅମାନଙ୍କର ନାଁ? ହଁ। ଆଗ ଜନ୍ମିଲେ ଦୁଇଟି ପୁତ୍ର, ଏ ମା, ପ୍ରବୀଣ ପ୍ରବୀର ନାମ ତାଙ୍କର। ହଁ। ଆଗ ପ୍ରବୀଣ ପ୍ରବୀର ନାମ ତାଙ୍କର। ହଁ। ପ୍ରାଣନାଥ ମନରେ ରଖ ତୁମର। ଆଗୋ ବନପଡ଼ିଆ, କାଁ କରଛ? ଡଁଡ଼ ଦେଖୁଛେ, ଡଁଡ଼। କେନଟା ଗୋ? ସତୀଘାଟ। ସତୀଘାଟ। ହଁ। ମନେ ହଉଛେ? ଏକ ନମ୍ବର। ଏକ ନମ୍ବର। ଏକ ନମ୍ବର। ଯାହା ବି ହଉ, ଠିକ ଅଛେ, ହେନ୍ତା ହେଲେ ଗୋ। ଖାଲି ତମର ଉଠ। ଗାଁ ନାଁ ଟିକେ ଚେଞ୍ଜ କରା ପଡ଼ବା। ଉଠ, ଉଠ, ଆଁ? ତମର ଗାଁ ନାଁ ଟିକେ ଚେଞ୍ଜ କରା ପଡ଼ବା। କାଁ ହେଲା ଯେ? ଇ ସତୀ ଘାଟ ନି ଦେଇକରି ଅସତୀ ଘାଟ ଦେବାର କଥା। କେନ୍ ହେଲା? ଅସତୀ ଘାଟ ଦେବାର କଥା। ନା ହେଲା। ନି ହେଲେ ଗୁହୁଖିଆ ଘାଟ ଦେବାର କଥା। କାଁ ହେଲା ଯେ? ଇ ଟୁଁଡ଼ା ଯାହା କହିଦେଲେ ପୁରାଣ ଏ। କାଁ ବଏନି ଯେ? ଭକୁଆ ଲୋକମାନେ ଏଟା ବଇଛନ୍, ଏଟା ମା ବହିନ ଯେତେ ଏଟା। କାଁ ବଏନି ଯେ? ତମେ କାଁ ବଏଲ? କାଁ ବଏନି? ମୁଇଁ କୃଷ୍ଣଙ୍କର ଔରସରୁ ପିଲା ଛୁଆ ଯୁଡ଼େ ପାଏନି ବଏଲଦେଲ। ହଁ। ଆମ ଢୁଲିଆ ଆଜ୍ଞା ବଜେଇ ଦେଲେ, ତମେ ନାଚିଦେଲ, ଡଁଡ଼ ସରିଗଲା। ହଁ। ଏଇଟା ତ ଭକୁଆ ତମେ ଥାପ କରି ଯାଇଛ। ତମେ କୃଷ୍ଣ ଭଗବାନକେ କାଁ ବଲସ, କାଁ ମାନ କରସ ଯେ ତାଙ୍କର ଔରସରୁ ପିଲା ଛୁଆ ପାଏଲ? କାଁ ବୋଲୁଛ ବାବା? ହଏ, ହଁ, ତାକର ପଲଟିଆ ହଁ, ଦେମି ବାସି ଖାଏବ। କାଁ ବଲସ ଗୋ? ବୁଆ, ଛୁଆ ପିଲା ଜନ୍ମ କଲେ ବି ମାନ ତାନ ଦରକାର। ଏ ବିନା ମାନ ତାନ ଥି ଛୁଆ ପିଲା ଯଦି ବି ଜନ୍ମ ହେ, ଜାତି ସମାଜର ଲୋକ ଅଣଜାତି ନି ଦେଖନ୍, 12 ବରଷ ପତିତ କରି ଦେସନ୍, ଜାଣିଛ ତ? ଓ, ବେଲେ ସେ ଜାତ କୁଲ ବୋଲିକରି। କୃଷ୍ଣ। ଆରେ ଆର୍ ଦେଖ, ଉରକୁଲା ଖ ଜାତି ଥ ବୋଲଛ। ହଁ, ବଏଲେ କୃଷ୍ଣକେ କାଏଁ ବୋଲସ? ହଁ। ଯେ ତାର ଔରସରୁ ତୁମେ ପିଲା ପାଏଲ ବୋଲଛ। ବୋଲ। ଆଗ କାଏଁ ବୋଲସି ଶୁନ। କହ। ଏ ମା, ଯେତେବେଲେ ଜମ୍ବୁଦ୍ୱୀପ ପୃଥ୍ୱୀ ମାଏ ସର୍ବଶୂନ୍ୟ ହୋଇଥିଲା, ହେ ଶୂନ୍ୟ ପରମ ବ୍ରହ୍ମ କଳ୍ପନା କରନ୍ତେ ଗୋ କାଲ ରାଧା ଜନମିଲା। ହେ କାଲ ରାଧା ଗର୍ଭୁ ଯେଉଁ ପୁତ୍ର ଜନ୍ମ ମାନବ ଦେହ ବହିଲା। ଆଗ ଏ ଦ୍ୱାଦଶ ଅନ୍ତରେ ଏ ଗୋପ ନଗରରେ ମା କୃଷ୍ଣ ଭଣଜା। ରସିକ ଆଜ୍ଞା ମିକ୍ସଚର ଡଁଡ଼ ଯେତେବେଲେ ଷ୍ଟାର୍ଟ କଲେ, ରାଧା ବାହାରିକିରି ମିକ୍ସଚର ଡଁଡ଼ରେ କ୍ୟାସେଟ୍ କରିକିରି ଗାଇଛନ୍, ମୁଇଁ କୃଷ୍ଣକେ ଭଞ୍ଜା ବଲସି, କୃଷ୍ଣର ଔରସରୁ ଯୁଡ଼େ ଛୁଆ ପାଏନି ବୋଲିଛନ୍। ରସିକ ଆଜ୍ଞା କାଣା କରିଛନ୍ ଜାଣିଛ? ରସିକ ଆଜ୍ଞାକେ ଆମେମାନେ ରସିକ ଆଜ୍ଞାକେ, ହଁ, ସମ୍ରାଟ ପଦ ଦେଇଛୁଁ। ବଢ଼ିଆ କଲ। ଆଗଲି ଲେଖୁଥିଲେ ରସିକ ସାହୁ, ବେଶ। ଏବେ ଲେଖୁଛନ୍ ଦଣ୍ଡ ସମ୍ରାଟ ରସିକ ଗୁରୁ। ଠିକ ହେଲା। ରସିକ ଆଜ୍ଞା ରାଧା ବାହାରିକିରି କୃଷ୍ଣର ଔରସରୁ ଯୁଡ଼େ ଛୁଆ ପାଇଲେ ଯେ ଆଜ୍ଞା ସମ୍ରାଟ ପଦ ପାଇପାରିଲେ। ବେଶ। ଆଉ ମୁଇଁ ରାଧା ବାହାରିକିରି ଛୁଆ ଯୁଡ଼େ ପାଇଛେଁ ବଏନି ଯେ ଆମର ବନପଡ଼ିଆ ଚନ୍ଦ୍ରସେନାକେ ଲାଇ ଲାଗି ଯାଉଛେ। ହଁ। ଆଗ ଲାଇ ଲାଗୁଛେ ବେଲେ ଆମର ମୁରସୁଣ୍ଡ ଲାଛଡ଼ା ଉଷ ଅଛେ। ହଁ, ଘିନି ନେବି ଗଲା ବେଲକି। ଘିନି ନେବ? ହଁ। ପଇସା ନି ଲାଗେ। କେନ୍ତା? ଯେନ୍ ମନକେ ପରେ ଲାଇ ଲାଗଲେ ଯାଏସନ୍, ଆର୍ ହେ ଟ୍ରେନ୍ ଲାଇନ୍ ନ ମୁଡ଼କେ ଥୁଇଦେଲେ ପରେ ଲାଜ ଛାଡ଼ି ଯାସି। ଯିବାର ମୁଡ଼କେ ଟ୍ରେନ୍ ଲାଇନ୍ ନ ଥୁଇଦେବ। ବଢ଼ିଆ ହେବା, ହେ କଥା ମୁଇଁ ନି କହେବାର୍ ରେ ମେହେଜି। ତମେ ଇ ମୁରସୁନକେ ଶିଖେଇ ଯାଇଛ କାଏଁ? ମାଇ ମାନେ ଭଞ୍ଜାର ଆଡୁ ଦୁଇ ଦୁଇଟା, ତିନି ତିନିଟା ପିଲା ଛୁଆ ଜନମ କରବ ବୋଲିକରି। କୁଟା କୁଟମି ମେହେଜିକେ କେହି ନି ବାଜେ, ନି ସୋର ପାରବା। ଆଗ ମୁରସୁନକେ ନି ଶିଖେଇ ଆସବାର୍। କାଁ ସେ କହୁଛ? ତମକେ ଯେନ୍ତା ଲାଇ ଲାଗୁଛେ, ସମସ୍ତଙ୍କୁ ଲାଇ ଲାଗୁଥିଲା। ହଁ। ସବେ ଏଇ କଥା କହୁଥିଲେ। ଦେଖ ରେ, ରାଧାକେ ସତୀ ବୋଲି କହେସ, ହେଲେ ରାଧା ପାରେକି ଯୁଡ଼େ ଛୁଆ ଜନମ କରିଛେ। ହଁ। ଯଦି ବି ଜନମ କରିଛେ, ତାର ଭଞ୍ଜାର ଔରସରୁ କରିଛେ। ହଁ। ଲାଜ ନି, ସରମ ନି, ଇଜ୍ଜତ ନି, ମହତ ନି। ହଁ। ଦୁଇ ଦୁଇ ମୁହାଁ କଥା ହଉଛନ୍। ହଁ। ଇ କଥା ଯେତେବେଲେ କୃଷ୍ଣ ଶୁନିଛନ୍, ହଁ। କୃଷ୍ଣ ବିଚାର କଲେ, କାଁ ବୋଲେ? ଏକଚୁଆଲି ରାଧା ହଉଛନ୍ ସତୀ, ତାହାକୁ ମୁଁ ଅସତୀ କରିଦେଇଛେଁ। ହଁ। ଯଦି ସତୀ ନି କରମି ବେଲେ ପାପଟା ଲାଗବା ମତେ ବୋଇଲେ। ବେଶ, ବେଶ। ଆଉ କୃଷ୍ଣ ଭଗବାନ କାଏଁ କଲେ? କାଁ କଲେ? ନିଜକେ ନିଜ ଦିନେ କୃଷ୍ଣ ଭଗବାନକେ ଜର ଆନିଛେ। କାଏଁ ଜର ଆନଲା? କୃଷ୍ଣ ଭଗବାନକେ ନବ ଜର ଆନିଛେ। ବେଶ। ଯେତେବେଲେ ତାଙ୍କର ଗୁଟେ ଶକ୍ତିକେ ପଠେଇ ଦେଇଛନ୍। କେନକେ, ଗାଏ ଚରେଇ କେ? ଗାଏ ଚରେଇ ନି ସେ। ହଁ। ଭିକ୍ଷା ମାଗଲା ମାଗଲା ଘରକେ ଯାଇଛନ୍ ଯଶୋଦା। ଆଚ୍ଛା, ଆଚ୍ଛା। ସେଣୁ ତାଙ୍କର ମା କହେଲେ, ଆମର ବାବୁକେ ବହୁତ ଦିନ ହେଲାନ ଜର ଆନୁଛେ, ତାର ହାତ ଟିକେ ଦେଖ ତ କେନ୍ତା କଲେ ଜର ଛାଡ଼ବା ବୋଲଛନ୍। ତାପରେ? ସେଣୁ ସେ ମାୟା କୃଷ୍ଣ କାଏଁ ବୋଲିଥିଲେ, କୌଣସି ବୈଦ ଗୁନିଆ ଚେରି ମୂଲି ଉଷ ଇଞ୍ଜେକ୍ସନ ନାଇଁ ଲାଗେ। ହଁ। ଯଦି ଗୁଟେ କାମ କରବ, ତୁମର ପୁଅର ଜର ଛାଡ଼ି ଯିବା ବୋଲଛନ୍। କାଏଁ କାମ ସେଟା? ଯେ ଯଦି ଗୋପପୁରେ ସତୀ ସ୍ତ୍ରୀ ଅଛେ, ଶସ୍ତ୍ରେ କଣା ମୁଠାରେ ପାନା ନେଇକରି ତୁମର ପୁଅକେ ଗୁଧାବା, ହଁ। ତାପରେ ତୁମର ପୁଅର ଜର ଛାଡ଼ବା ବୋଲଛନ୍। ସେନୁ କେନ୍ତା ହେଲା ଗୋ? ଅନେକ ମାଇକିନା ମାନେ କଣା ମୁଠା ଧରିକିରି ପାଏନ୍ ନେଇ ଯାଇଛନ୍। ହଁ। କୌଣସି ଲୋକର କଣା ମୁଠାରେ ପାଏନ୍ ନାଇଁ ହେଲା। ଶୁନ, ଶୁନ, ଗୁଟେ ମିନିଟ ଶୁନ। ଇ ଗୋପପୁରେ ସବୁ ଅସତୀ ମେହେଜି ଥିଲେ? ସମସ୍ତେ ଏଣ୍ଟର ସତୀ ଥିଲେ। ଧନ୍ୟ ରେ ମେହେଜି ମାନେ, ମୁଇଁ ହେଥିର୍ ଲାଗି ତ ତମକୁ ବି ଡାଉଟ କରସି। ଯେତେବେଲେ ରାଧାର ଭାଗେ ଭାଗ ପଡ଼ିଛେ, ରାଧା ବିଚାର କଲେ, ହଁ। ଏକଚୁଆଲି ସତ୍ କଥା, ଅନ୍ୟ ମାଇକିନା ମାନେ ତ ଗୁଟେ ଗୁଟେ ଛୁଆ ଜନମ କରିଛନ୍। ବେଶ। ତାକର କହନା ମଠିଆରେ ପାଏନ୍ ନି ଆଏଲା। ହଁ। ମୁଇଁ ତ ପାରେ ଯୁଡ଼େ ଛୁଆ ଜନମ କରିଛେଁ। ହଁ। ମୋର୍ ମଠିଆରେ କେନ ପାଏନ୍ ଆବା ଯେ ଯିମି, ନି ନେଇ ଯାଏଁ ବୋଇଲେ, ଫେର୍ ବିଚାର କଲେ, ଯଦି ପାଏନ୍ ନି ନେଇ ଯିମି, ଲୋକ୍ କହେବେ, ରାଧା ସତୀଟା ଯେ ନି ଗଲା ବୋଲବେ। ବେଶ, ବେଶ। ଯାଏସି ବୋଇଲେ, ହଁ। ଯେତେବେଲେ କହନା ମଠିଆକେ ଧରଲେ, ହେ ଭଗବାନ ବୋଇଲେ, ମୁଇଁ ତ ସତୀ ଥିନି ପ୍ରଭୁ, ମତେ ତୁମେ ସତୀ କରିଦେଲ। ଯଦି ସତୀ ନି କରବ ଇହାଦେ ବୋଇଲେ ମୋର୍ ପାପଟା ଲାଗ୍ବା ତୁମକେ ବୋଇଲେ। ସେନୁ କେନ୍ତା ହେଲା? ସିଆଡ଼େ କୃଷ୍ଣ ଥାଇକରି ଜାଣି ପାରିଲେ ରାଧା ମତେ ମନେ ମନେ ସୁମନା କରିଛନ୍ ବୋଲି। ଆଚ୍ଛା, ଆଚ୍ଛା। କୃଷ୍ଣ ଭଗବାନ କାଇଁ କରିଥିଲେ? କାଁ କରିଥିଲେ? ତାଙ୍କର ଔରସରୁ ଯେନ୍ ରାଧା ଯୁଡ଼େ ଛୁଆ ଜନମ କରିଥିଲେ, ହଁ। ସେ ଦୁଇ ଛୁଆକେ କୃଷ୍ଣ ଭଗବାନ ସଂହାର କରିଥିଲେ। ସଂହାର ବଏଲା? ମାୟା ପରମା କର। ସଂହାର ବଏଲେ ଆଜ୍ଞା ମାନେ ମା ବହେନ୍ ନୁ ବୁଝି ପାରୁଛନ୍। ସଂହାର ବଏଲେ ଛୁଆ ମାନେ ଚେତିଥିଲେ ଅସୁବିଧା କରବା ବୋଇଲେ, ହଁ। କୃଷ୍ଣ ଭଗବାନ ଚିପି ଚିପା ଶୁଏଇ ଦେଲେ, ଶାଲ କମଲ ମୁଚରା ପୁଛଲା ସବୁ ଘାପି ଦେଇଥିଲେ। ସଂହାର ବଏଲେ କାଣା ଯେ ନି ଜାଣବା। ଆରେ ସାତ କାଣ୍ଡ ରାମାୟଣ ଶେଷ ହୋଇଗଲା, ସୀତା ମାଇ କି ଅଣ୍ଡରା ଜନା ନ ପଡ଼ିଲା। ରାମର କନିଆ କିଏ ରେ ବଏଲେ ଭରତ ବଲ। ଦେଖୁନ୍ ଆଜ୍ଞା, ଏଇଟା ପରେ ମାକଡ଼ ଆର୍ ଏଇଟା ପରେ ମୁନୁଷ। ଶୁଏଇ ଦେଇଥିଲେ ମାନେ କେଁ? କାଁ ବଏଲ ସେ? କୃଷ୍ଣ ଭଗବାନ ତାଙ୍କର ଦୁଇ ପୁଅକେ ମାରି ଦେଇଥିଲେ। ବା, ଭଗବାନ ମାନେ ବି ମର୍ଡର କରୁଥିଲେ। କାଏଁଥିର୍ ଲାଗି ମର୍ଡର କରିଥିଲେ ଜାଣିଛ? କାଏଁଥିର୍ ଲାଗି? ସେ ଛୁଆ ମାନଙ୍କର ସାହାଯ୍ୟ ନେବାର ଲାଗି। କାଏଁ ସାହାଯ୍ୟ ନେଇଥିଲେ? ଯେତେବେଲେ ଦୁଇ ପୁଅକେ ମାରିଦେଲେ, ବେଶ। ଗୁଟେ ପିଲାକେ ଶଙ୍ଖ ବନାଲେ, ଆଚ୍ଛା। ଆଉ ଗୁଟେ ପିଲାକେ ଚକ୍ର ବନେଇଛନ୍। ସେମାନେ କାଁ କାମେ ଲାଗଲେ? ସେ କଣା ମଠିଆ ଭିତରେ ଯେତେବେଲେ ଚକ୍ରକେ ଛାଡ଼ି ଦେଇଛନ୍, କଣା ମାନକେ ଚକ୍ର ଘୁରତେଲ ଯାଉଛେ। ଆଚ୍ଛା, ଆଚ୍ଛା। ଯେନ୍ ବି ଟିକର ଅଛେ ପାଏନ୍ ଗଲୁଥିଲା, ତାକେ ଶଙ୍ଖ ଛିନୁଛେ। ହଁ। ମାୟାଧାରୀ ପୁରୁଷ ମାୟା କରିଦେଲେ, ଲୋକେ କେହି ବି ଜାଣି ନି ପାରଲେ। ହଁ। ତେଣୁକରି ରାଧା ଶସ୍ତ୍ରେ କଣା ମଠିଆରେ ପାଏନ୍ ଆନିଛନ୍, କୃଷ୍ଣଙ୍କୁ ଗୁଧେଇଛନ୍, କୃଷ୍ଣଙ୍କର ଜର ଛାଡ଼ିଛେ, ରାଧା ପୁନର୍ବାର ସତୀ ହେଇଛନ୍। ନମସ୍କାର ଗୋ ସତୀ। ଶୁନଲେ ଆଜ୍ଞା ରାଧାର କଥା କେନ୍ତା କରୁଛେ ଗତି, କୁଟୁନି ଘରେ ସବେ ଠୋଲି ବେସୁଏନ୍ ହେଇଛେ ସତୀ। ଇଟା ପରେ ସତୀ ଘାଟର ସତୀ, ସତୀର ବାରି ଆଡ଼େ ଘର, ସତୀକେ ବହୁତ ହିଲା ଚୋର। ଶିକା ଭାର ଜଲଦି ଧର, ମତେ ବିଦାୟ କର, ଧାନ ଘରା ତୁସରା, ଟାଇମ ହେଲା ଦୁସରା, କଲେ କଲେ କରି ବନ୍ଦ ପଡ଼ିଆ ଖଟ ଖସରା ହେଲା। ଜୀବନ। ହଁ। ଆଗ ପବନ ବି ଟିକେ ଟିକେ ହେଇ ବସଲାନ। ଟାଇମ ବି ହେନ୍ତା ବତାଲା। ପଛକେ କାଣା ହେଇ ବି ଯିବା। କାଁ କରବା କହ? ଯିବ। ହଁ। ପଦ୍ମମୁଖୀ ରାଧା ଜ ଭଇଲେ ମୋର୍ ଖପରା ଭାରକୁ ସଜାଡ଼ି ଦେଲେ। ହେ ଯା ପ୍ରାଣକାନ୍ତ ବୋଲି ଭଇଲେ କାନ୍ଧରେ ବୁହାଇ ଦେଲେ। ନିଶି ଶେଷ ହେଲେ ଆସିବଟି ଭୋଲେ ପ୍ରାଣନାଥ ନୁନି ଦାଦା। ମେଛା କାଇଁ ଧରସ ଗୋ? ଆର୍ ହେତେ ମୋର୍ ଆଜ୍ଞା ମାନେ ଦଦା ଭାଇ ମାନେ ମେଛା ଧରଛନ୍ ଯେ କେନ୍ତା ସେ କିଛି ନି ହେଲା? ହଏ ଯେ ଗଡ଼ସି କେଁ ଯେ? ତମେ ମେଛାକେ ଅସ୍କଟାସ। ଆଗୋ। ହଁ। ସେଭିଂ ହେଇଦେବ ଗୋ। କାଲି ଯଦି ଆମେ ଆମର କଣ୍ଟାବାଞ୍ଜି ବେଲପଡ଼ା ଯିମା, ହଁ। ଆମର ପାଟନାଗଡ଼କେ କି ଚୂଡ଼ାପାଲିକେ ଗଲେ ବାଟେ ସେଭିଂ ହେଇଦେବ କାଲକା। ଦେଖ, ମୁଇଁ ବି ମାଝି ବୁଦ୍ଧିଆ ଲୋକ୍ ହେ। ହଁ। ତମେ ଯଦି ବି ଅସ୍କଟଉଛ, କାଲକେ ତକ୍ ମେଛା ରଖିବି ନାହିଁ। କାଲ ତକ୍ ନି ରଖ ଯେ, 2-2:30 ବଜେ ରାତି କାଁ କରବ? 2-2:30 ବଜେ ରାତି ହଉ କି 3 ବଜେ ବି ହଉ। ହଁ। ବର୍ତ୍ତମାନ ଧରି କରି ଘିଚି ଦେମି। ଏ ମୁଇଁ ତ ରହିଥିମି ଉଜାଗରେ ପ୍ରାଣନାଥ। ଆଗୋ, ଦେଖ ଗଲେ ଆଏବ। ଗ୍ୟାରେଣ୍ଟି ଆମେ ମହାବିଦ୍ୟାଳୟ। ଆମେ ବଲସ ନି ଆସ, ଠକି ଦେସ, ତମର କଥା ମତେ ସତ୍ ନି ଲାଗେ। ତମେ ମୋର କଥାକେ ଅବିଶ୍ୱାସ କରଛ? ହଏ। ମୋର ଏତେ ଅସତିଆ ଗୁହୁଖିଆ ଏଇ ମୁରସିଂ ଆଡ଼େ କାହିଁ ପାଇବ, ମୁରସୁଂ ଆଡ଼େ ଯେ। ହଁ। ମୁଇଁ କହେସି ଯେନ୍ଟା ଠକସି ହେଟା। ଆଏବ। ଠିକ୍ ଅଛେ, ଆଉଛେ। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘାଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘାଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲା ହୁଲି ଯାଉଛି ଚଲି। ଯାଉଛେ। ଟାଟା। ଟାଟା। Bye bye. Bye bye. Good night. Good night. I love you. ହେଁ? ହେଁ? ମୁଇଁ କା ତମର ମେହେଜିକେ କହନି ଜାନେ, ମୁଇଁ ତମର ମେହେଜିକେ କହୁଛେ। ଆଜକେ ଲୁକା ବାଗା କହବେ। ତମର ମେହେଜିକେ ଦିନେ କହନି ଯେ ତ ଫେର୍ କଥା ଲବରା। ତମର ମେହେଜିକେ। ଆଗ ଦେଖ ଆସବ। ଗ୍ୟାରେଣ୍ଟି ଆସମି ମହାବିଦ୍ୟାଳୟ। ଏମା ଖଣ୍ଡେ ଦୂର ରାଧା ନେଲେ ବଟେଇ ଫେରି ଆସଇ, ଫେରି ଆସଇ। ଓହୋ, ଆଗ ବନ ପଡ଼ିଆ। ଆବ ଫେର୍ ଦେଖ। ଆବ। ଏମା ଖଣ୍ଡେ ଦୂର ରାଧା ନେଲେ ବଟେଇ ଫେରି ଆସଇ, ଫେରି ଆସଇ। ଆଗ ଆବ ଗୋ। ଏ ଭାଇଜି! ମତେ ପେନସନ ନି କରବୁ ରେ, ମତେ ପେନସନ ନି କରବୁ। ମାରିଦେମି। ମାଏପର ଲୋଭ ଲାଗି ତାର ନାକ ଦେଖ, ତିନି ପତର ନଙ୍ଗଲ। ଆବୋ, ଆବୋ, କଣ ଆବୋ ରେ? କାହିଁ ଆନଲି ମୁଇଁ ଏନ୍ତା ମେହେଜି ରେ? ଆବୋ ଗୋ, ଆବୋ ଗୋ, କେଡ଼େ ମୋର୍ ଘଟାର ଶାଲୀ ମାଝି ରେ, କହେମି ଇନର୍ କମିଟିର ଆଜ୍ଞା ମାନକୁ ଜୁଗି କରି ବସିଥିବେ। ହେ, ଆବୋ ଗୋ। କାଁ କଥାଟେ କହିଦେନି ଯେ? ତାର ଗୁଆ କଥା କହିଲୁ। ମୁଡ୍ ପିଟକେ ବୁଦ୍ଧି ବିଲେଇ ଦେମି ନି ସର୍ ବାବା। ଆବୋ ଗୋ, ଆବୋ ଗୋ, ଏ ମେହେଜି। ତୁଇ ମତେ ଭଲ୍ କରି ନି ଚିହ୍ନବା। ଇହାଦେ ଯୋଉ ସେ ମଦ ଭାଟିକେ ସାଲେ ଭଟା ଯିମି, ପେଟେ ମଦ ପିମି, ଆଇଲେ କେନ୍ତା କୁଟା କୁଟମି ଯେ ଦେଖବୁ। ହଉଛେ, ହଉଛେ। ପେଟେ ମଦ ପିଇ କରି ଆଇମି। ଆନନ୍ଦ ଆଇବୁ ଗୋ। ଏ ଲୋଭ ମୁଇଁ ଘୋଡ଼ା ନାକି। ତୋତେ ତ ମଙ୍ଗଳା କରିଥି ପୂଜି ଦେବି ରେ, ଲୋଭ ନାକି। ଏ ମା, ଖଣ୍ଡେ ଦୂର ରାଧା ନେଲେ ବଟେଇ, ଫେରି ଆସଇ, ଫେରି ଆସଇ, ଓ ରତ୍ନ ପଲଙ୍କରେ ଶୋଇ ଫେରି ଆସଇ। ଏ ମା, ରତ୍ନ ପଲଙ୍କରେ ଲାଗିଛି ହୀରା, ତତି ପରେ ମୋତି ମାଣିକ୍ୟ ଜୀରା, ହସ୍ତରେ ବିଛନ୍ତି ଚନ୍ଦନ ଛେରା, ଯୁବତୀ ହୀରା, ଯୁବତୀ ହୀରା, ଏ ମା ଲାଗି ଅଛଇ ଦୁରା ଯୁବତୀ।